ፕሬዝዳንቲን ኢራን በላይ ሄሊኮፕተር አንዷን ፕሬዝዳንቲ ፊ ሚኒስትር ዲማላ ኢራን በላይ ሄሊኮፕተራቲን እድዋን ሚዲያ ሞቱማ በሄሊኮፕተር ፕሬዝዳንቲ ኢራን እትኩፈት ልቡን ከነፈን ጅሩ ጅረን ቲቪ ቢያል ሳይራ ሱራሊን ድሮኒ ጨጨባ ሄሊኮፕተር የገርሲሰን አንጎኒ ሞቱማ ኢራን ሄሊኮፕተር ኩናለቀልን ሳዱሚሳፉ ሪጅማንጂ ቀሚኬ ሴኑን ኩታካብየቲ ትኩፈይብሰን ጅሩ ራይሲን ዳንጋ አዘርባጃን ረቲ ሄደብሻኒ ለመርገይ ቢሰኒ ቦዳ ገረካብልታ ኢራን ገላታ ብሪዝ ዲቪ ውረት በላንኩን ሳሙረት ፕሬዝዳንት ራይሲን ቾገናውላና ኢራን አያቶላ አሊ ኬሜኒ ዮታን ወገና ከነበከቡፍ ነማብረ ተመንቱራን ፕሬዝዳንት ያራፍ ለኖን ጉዮተ ሸንተመት ያነን ኬሰቲ ግግፈም ዋይ በላይ ሄሊኮፕተር ኢራን ልቧን ጎታ ገላፍት ርትዋን ቤክ ፕሬዝዳንት ኢብራሂም ራይሲ ፋንጎኒ ካን ተርብድል በተከሌ ሳቱሪ ሄሊኮፕተሪ ኢሳን ኢቲን ኢማላቱራን ናኖ ዳንጋ አዘርባጃን ኢትኩፉን ዱ ሳኒያን ጎኒ ኢራን ከምርከኒሰን ምትያንጋ ማት ዋይ በላ ቀቀቤ ከና ካምቤክኑ አካርማንግዲት ኩኒስ አንጋ ማት ዋይ በላ ከና ካምቤክኑ ፕሬዝዳንት ራይሲ ማሊ ሄሊኮፕተራን ኢማላቱራን ራይሲን ልበተ ገና መገረብሉቺን ሰባ አዘርባጃን ፈጎ ካበድ ይሀት ሂዳ ኪስካላስ ፕሮጀክት ወሎም ኤሌክትሪክ ብሻኔ ወላ አዘርባጃን ካን እለጋ ራስ ድረት የውጅተም የቢስሱፍ ገራ ሰነቲ በለያን ስርነ ሰነ ረትስ ፕሬዝዳንቲን አዘርባጃን ኢላሂም አይሎ ከነሶ ሄሊኮፕተሪችና ኖይ አራ ከውን ገራ መጋላ ታብሪዝ ካን ገራ ኪባት ፈገኘ ኪሎ ሜትር ዲባፍ ሶዶ መረተር ገምቱቲን ብራሊያንድሩ ወሊንትሩን ጋምቹማ ወሊ አመን ወሊንትሩን ራይሲን ድልበት ሳቦ ደ ፕሮጀክቶ ተቦባ ለማ ከንታብሪስ ኬስተር ገማን የቢሱፍ ከሮረቀ በተኒ ቱሪ ከምብራ የኙ ፈይቱ ሄሊኮፕተር ቸኬስቱሪ ፕሬዝዳንት ቸወሊን ናሞኒት ብራቶር በከንቱረ ዮተው ሳኒስ በላክና ልቡ ደቡ ሳኒ አጃውላና ኮርፖሬሽን የግዶ ተወራክሰ ስላማ ሜጀር ጀነራል ሁሴን ሳላሚ ማኔጀር ሳንኬይሳዝ ሚኒስትር ኢማላ ቢየቲ ሁሴን አሚር ዱላሂን ከስመስ ቡቻ ቡቺንሳ አዘርባጃን ባሃ ማሌክ ራይማቲ ፊ ወገና ሰላታ ጁማ ታብሪዝ አዮታላ ሙሐመድ አሊ አልሃበሽ አልሼም ዱርሳ መንታውላና ሺያ ከንቴፊ በአዘርባጃን ይትበከቧ ቁንዳላ ወገና ውላና አሊ ወሊን ቱረን ጀነራል ሳላሚን ሬኒ ሄሊኮፕተር ቼክስትሮን ካን ብሮ ብርጋዴር ጀነራል መሐመድ መሂዲ ሙሳቢ ኦገና ጋር የነገኛ ፕሬዝዳንት ቻ በላሊስቶ ተኮሎኔል ሞሄንሲ ኮሎኔል ሰይድ ታሃር ሙስታኢቪ አክስማስ ቴክኒሻና ካዲሚ ጀቹን ተሬሳን ፕላንኩኒስ አከብየቲቲ ናኖ ሳቲ ኩረሰዲፊ ወለካ ናኖ ፈጎ ጋርዴን ካላስ እርቲ ጋር ከበፈገኛ ኪሎ ጋር ኪሎ ሜትር ሸንተም ይሰዲቲ ፊ ገንደውዚ ጀለም እርቲ የሞ ጋር ከበዲያቲ ኪሎ ሜትር ለመፈጋቱ አከቴ ቆንዳልቶኒ ኢራን ሂማኒጅሩ ሱራ ወይ ሚዲያ ለሞት ማት ይመጣን ፈማን ካንማ አሜሪካኒሳን ከሯ ማከ ሰዓቲ ቢጀቲት ሰዓቲ ቁረጃቦድ ቲቪን ሞቱ ማይራን ሄሊኮፕተሪች ፕሬዝዳንት ቸፌ ቱሬ ኦሪ ቪ ሮቦቲማ ኬስ ገራ ታብሪስ ኦሶባ ለያጅርቱ ቁበና ሂመል ሃርድ ላንዲንግ ሙደቹን ገባስ ቦደራሞ ሚኒስቴር ቢየኬሳ አህመድ ባይዲን ቺል ፕሬዝዳንት ቻ ሄሊኮፕተሩ ተሰዲን ይመላ ከቱሬፊ ካን ፕሬዝዳንት ቺቲን ይመላ ቱራን ገሩ ሰበብ ያለቅለን ሳማፊ ሁሪ ጭማ ናኖ ሰናራ ካንኬ ቁበና ይመል ታሱፍ ድርቀሙ ምርካኔ ሰኒሩ ከሬን ብራስት ቶታ ይዱ ገራ ናኖ ሰና ቀጀላ ከቱራን ከንዱበተ ዮተው ሁሪ ቆራ ሮምኒያ ከስመስ ሃሊ ቴሱ መለፍቲ ናንቻ ሁጂ በርባቸ ጉፈቺሳ አከጅሪመን ሄሊኮፕተሮን ለማን ሄሊኮፕተር ፕሬዝዳንት ቻ መዲ በረሊያን ቱራን አሞ ሄሊኮፕተሮን ለማን ሄሊኮፕተር ፕሬዝዳንት ቻ መዲ በረሊያ ቱራን አሞ እርገቁነምቲ አዳ ጭቴን ቦድ ዴጋ ኩረሻኒ አንገሪ ደማት በርባች ጀልቀመኒ ቱራን
isaan booda immoo hojiin barbaachaa hanga halkanii itti dhufuun isaan immoo attamaan qubachuuf dirqamuu qondaalli tokko TV mootummaatiin himan. Dhimma hojii raawwachiiftuutti itaanaan pirezidaantii kan ta'an Mo'izii Mansuuriin helikooptera pirezidaantichaa keessaa namoota lama miseensa garee balalii tokkoo fi nama dhuunfaa biraa tokko waliin quunnamtiin taasifameera jedhanii ture. Helikoopterichaa keessaa namoonni lama garee kana keenya waliin yeroo baay'ee quunnamuu danda'u isaaniis kunis haalli balaa cimaa akka hin taane agarsiisa jedhan. Soo gadi fageenya isaa hin himin. Haa ta'u malee abdiin raayisii fi namoonni isaa waliin turan kaan lubbuun hafan jedhus wiixata bariin booda dukkanaa'e.